ଏଟା କାଁ ବୋଲୁଛନ୍ ସାର୍? ହଁ ଆଜ୍ଞା। ଯେ ଆମକୁ ଲୋକ୍ ବୋଲୁଛେ, ତାକେ ଆମେ ଲୋକ୍ ବୋଲବାଟା, ବିପଦ ଆପଦରେ ଯେନ୍ ବନ୍ଧୁ ସେଟା ହିଁ ବନ୍ଧୁ ଆଏ। ତ ସେଥିର୍ଲାଗି ଆପଣଙ୍କର ଆଡ଼େ ବୁନଲେ ନ କିନି ଯେ କମେଣ୍ଟ ମାଧ୍ୟମରେ ଜଣାବେ ଆଜ୍ଞା ମାନେ। ଏଟା ସବ୍ ଧାନ ବୁନା ଚାଲିଛେ ଏଟା। ଆଉ ମୁଇଁ ଆମର୍ ଯେ କି ଆମର୍ ଚାଲା ପିଲା ବି ଆଇ ଆସିଛନ୍, ଆଉ ଚାଲା ପିଲା ବି ଦୁଇ ପଦ୍ କହେବେ। ଦେଖ, ଧାନ ବୁନା ଚାଲିଛେ। ଆଉ ଆପଣମାନେ ବୁନଲେ ନ କିନି ଯେ କମେଣ୍ଟ ମାଧ୍ୟମରେ ଜଣାବେ ଶ୍ରୋତା ବନ୍ଧୁ। ଭିଡ଼ିଓ ଗୁଟେ ଗୁଟେ ତ ଛାଡୁଛେଁ। ଆର୍ ଗୁରୁ, ଗାନା ପଦେ ହେବା ଭାଲି। ଆଜି ଆମର୍ ଗୁରୁ ପଦେ, ଗୁରୁ ପଦେ ହେଇଯ ତ। ଗୁରୁ, ପଦେ ଆଜି ହଉ, ତାମାନେ ଶ୍ରୋତା ବନ୍ଧୁ ବୋରିଂ ହେଇଯିବେ। ପଦେ ହଉ। ଆଜି ଦେଖିଦେଲି ରେ, ଆଜି ଦେଖିଦେଲି ଗୋ। ଆଜି ଦେଖିଦେଲି ରେ, ଆଜି ଦେଖିଦେଲି ରେ, ସେ ଚାରୁ ଚନ୍ଦମା ମୁହିଁ। ହଁ। ଦେଖିଦେଲି ଗୋ, ନକ୍ସା ଦେଖିଦେଲି ରେ, ସେ ଚାରୁ ଚନ୍ଦମା ମୁହିଁ। ଆଗୋ ସେ ନବନ ବୀଣା ମୋର୍ ଆଗୁ ଚାଲିଗଲା, ମୋର୍ ପାସୁ ଚାଲିଗଲା। ହଁ। ଆଗୋ ସେ ନବନ ବୀଣା ମୋର୍ ଆଗୁ ଚାଲିଗଲା ରେ, ପାସୁ ଚାଲିଗଲା। ଦେଖି ନାଇଁ ପାରେ ରହି ରେ ସଜନୀ। ହଁ। ସେ ଚାରୁ ଚନ୍ଦମା ମୁହିଁ। ନବନ ବୀଣା ମୋର୍। ହଁ, ଯାହା ବି ହଉ ଆଜ୍ଞା, ଏନ୍ତା ଏନ୍ଜୟ ଜିନ୍ଦଗିରେ କେବେ ଆମେ ଜୀବନରେ କେବେ ନାଇଁ ପାଉଁ, ଜୀବ ବଞ୍ଚିଛେ। ଆଜି ଆମେ ମୋର୍ ମା ବୁଆ, ମୋର୍ ଧନ ସମ୍ପତ୍ତି, ମୋର୍ ସବୁ କିଛି ଜୀବ ସରିକରି ଗଲା। ତ ସେଥିର୍ଲାଗି ଶ୍ରୋତା ବନ୍ଧୁ, ଆଜି ଧାନ ବୁନୁଛୁ। ଆଜି ଦେଖିଛେ। ଆଜି ଦେଖିଦେଲି ରେ, ଆଜି ଦେଖିଦେଲି ରେ, ସେ ଚାରୁ ଚନ୍ଦମା ମୁହିଁ। ମୁହିଁ। ନବନ ବୀଣା ମୋର୍ ଆଗୁ ଚାଲିଗଲା ଗୋ, ପାସୁ ଚାଲିଗଲା, ମୋର୍ ତରୁ ଚାଲିଗଲା। ଦେଖି ନାଇଁ ପାରେ ରହି ଗୋ ସଜନୀ, ସେ ଚାରୁ ଚନ୍ଦମା ମୁହିଁ। ଆଗୋ ମାଲତୀ ମଲ୍ଲିକା ସାଜିଥିଲା ଏକା ଗୋ, ଗଭାରେ ତାର ମଣି ଫୁଲ। କାନ ପିନ୍ଧିଥିଲା କାନ ଫୁଲ ଯୁଡ଼ି ଗୋ, ଦିଶୁଥିଲା ଝଲମଲ। ଏ ହେ! ହଁ ଆଜ୍ଞା, ଆର୍ କାଣା କହମା? ଠିକ୍ ଅଛେ। ତ ଶ୍ରୋତା ବନ୍ଧୁ, ସେଥିର୍ଲାଗି ଆପଣମାନେ ଧାନ ବୁନଲେ ନ କିନି ଯେ କମେଣ୍ଟ ମାଧ୍ୟମରେ ଜଣାବେ। ଦେଖୁନ୍, ଅରେ ସବୁ ଆମର୍ ଗୁରୁମାନେ ଆଇଛନ୍। ଆର୍ ଆଜି ଗୁଟେ ବଡ଼ ପାର୍ଟିଟେ, ଆଜି ଭୁଜି ଭାଜି ବି ହେବା ଟିକେ। ଆସ ଟିକେ ଆଜ୍ଞା। ଆରୁ ଏଟା ସେଟା ଗୁଟେ ଆଜ୍ଞା ଗୁଟେ ବି, ତାପରେ ତାମାନେ ବି ବୁନୁଛନ୍। ହେଟା ଗୁଟେ ବି ଆମର୍ ମାଲିକଟେ, ସେଟା ପାଗଡ଼ି ମାରିକେ ଯେନ୍ ଠିଆ ହେଇଛନ୍, ଟିକେ ହାଏ କରିଦିଅ। ଦେଖ ହେଟା। ଆର୍ ଆପଣମାନେ ବୁନଲେ ନ କିନି ଆଜ୍ଞା, ମୁଇଁ ବାର ବାର ଇ କଥା କହୁଛେଁ ଯେ ବାର ବାର କେନ୍ତା କହୁଛେ ବୋଲେ ନାଇଁ ଭାବବେ ଆଜ୍ଞା। ତ ସେଥିଲାଗି ଆଜ୍ଞା ଟିକେ ହାଏ କରିଦିଅ। ହାଏ କରିଦିଅ ଟିକେ। ଓହୋ କରିଦିଅ ଟିକେ। ଆମର୍ ହର୍ କାମରେ ଆଜ୍ଞା ଆଏସନ୍। ଆଉ ସେଥିର୍ଲାଗି ଆଜ୍ଞାଙ୍କର୍ ଲାଗି ବି ଗୁଟେ ବହୁତ, ତାମାନେ, ତାଙ୍କର୍ ଲାଗି ଆମର୍ ବହୁତ ମୂଲ୍ୟବାନ ଶ୍ରୋତା ବନ୍ଧୁ, ଏଟା ସବୁ ଏଟା ଧାନ ବି ବୁନା ବୁନି ଚାଲିଛେ। ଆପଣମାନେ ବୁନୁଛନ୍ କି ନି ଯେ ଟିକେ ଜଣାବେ କମେଣ୍ଟ ମାଧ୍ୟମରେ। ଆଉ ମୁଇଁ ତ ଭିଡ଼ିଓ ବନେଇକେ ଛାଡ଼ସି ଆଜ୍ଞା, ଯେ ପଲ୍ହା ରୁଆ ବି ଛାଡ଼ିଥିଲି, ଆଉ ଧାନ ବୁନା ବି ଛାଡୁଛେଁ ଶ୍ରୋତା ବନ୍ଧୁ, ମୋର୍ ଦର୍ଶକ ବନ୍ଧୁ। ସେଥିର୍ଲାଗି ଇଆଡ଼େ ଟିକେ ଆସବେ କ୍ୟାମେରା ବାଲା ଆଜ୍ଞା, ଇଆଡ଼େ ଟିକେ ପଲେଇ ଆସୁନ୍। ଆଉ ଆପଣମାନେ କେନ୍ତା ଅଛନ୍ ଯେ ମତେ ଟିକେ ଜଣାବେ। ଆଉ ଦେଖୁନ୍, ଇଟା ଆମର ମାଲିକ, ଇଟା ଫୋନ୍ ଧରିଛନ୍। ଇଆଡ଼େ ନି, ଇଆଡ଼େ ନି। ହଁ, ହଁ, ଆଜ୍ଞା। ଇଆଡ଼େ ବୋଲବ ଧମା ଆଜ୍ଞା। ଦେଖୁନ୍, ଆଉ ଶ୍ରୋତା ବନ୍ଧୁ, ଆପଣମାନେ ବୁନଲେ ନ କେମିତି କମେଣ୍ଟ ମାଧ୍ୟମରେ ଜଣାବେ ଟିକେ। ଆର୍ ଶ୍ରୋତା ବନ୍ଧୁ, ଦେଖୁନ୍, ଇଟା ଆମେ ତ ଚାଷୀ ଲୋକ୍ ଭାଇ, ଚାଷ୍ ନାଇଁ କଲେ ଚଲମା କାଁ? ତ ସେଥିର୍ଲାଗି ଇଟା ଧାନ୍ ଟିକେ ଇଟା ଆଜି ବୁନୁଛୁଁ, ଟ୍ରାକ୍ଟର ଲଗେଇ କରି। ଆପଣମାନେ କମେଣ୍ଟ ମାଧ୍ୟମରେ ଜଣାବେ ଶ୍ରୋତା ବନ୍ଧୁ, ଆପଣଙ୍କ ଆଡ଼େ ବର୍ଷା ହଉଛେ କି ନି, ଧାନ୍ ବୁନୁଛ କି ନି ଯେ କମେଣ୍ଟ ମାଧ୍ୟମରେ ଜଣାବେ ପ୍ରଭୁ। ଜୟ କୁଶଲ। ଗୁରୁ, ଟିକେ ହାଏ କରିଦିଅ। ଆର୍ ଆପଣମାନଙ୍କର ଆଡ଼େ ଧାନ୍ ବୁନୁଛନ୍ କି ନି, ଇଟା ଦେଖବ ଆଜ୍ଞା, ଟ୍ରାକ୍ଟର ଲାଗିଛେ ଇଟା। ଆଉ ଆପଣମାନଙ୍କର ଆଡ଼େ ବୁନୁଛନ୍ କି ନି ଯେ ଟିକେ କହେବେ। ଆରୁ ଯିଏ କି ଆମର୍ ସିଙ୍ଗାରୀ, ଆମର୍ ବ୍ଲକର ସଭ୍ୟ ବି ପଦେ କହେବେ। ଦାଦା, ଇଟା ଧାନ ବୁନି ଆଇଛୁଁ, ଇଟା ଭିଡିଓ ସୁଟିଂ କରା ହଉଛେ। ଯେ ଆପଣମାନେ ବୁନଲେ ନ କିନି ବଲ? ଆଜ୍ଞା। ଆପଣମାନେ ବୁନୁଛନ୍ କିନି ବଲ? ଆପଣମାନେ ବୁନୁଛନ୍ କିନି ଆଜ୍ଞା? କମେଣ୍ଟ କରିକି ଜଣାବ ବଲ। କମେଣ୍ଟ କରିକି ଟିକେ ଜଣାବେ ଆଜ୍ଞା। ଆଜି 20 ତାରିଖରେ ଧାନ ବୁନା ହଉଛେ ଆଜ୍ଞା, ଶନିବାର ଦିନ। ହଁ, 22 ତାରିଖ ଆଜି। ଆଜି 22 ତାରିଖ ଆଜ୍ଞା। ହଉ, ଦେଖ, ଏଇଟା ଆମର ଗାଁର, ଆମର ବ୍ଲକର ସଭ୍ୟ ହେ। ତ ସେ ଆଜ୍ଞା ବି ବହୁତ ପ୍ୟାର ଦେସନ୍ ବୋଲି ଏଇଟା ଆସିଛନ୍ ଆମର ସାଙ୍ଗେ। ଆଉ ସବେ ଏଇଟା, ଆଉ ଏଇଟା ଗୁରୁ ବି ଆଇଛନ୍, ଗୁରୁ ପଦେ କେନ୍ ଗୀତ ପଦେ ହେଇଯିବା। ଆରୁ ସବୁ ଦେଖ, ଏଇଟା ଆମର ସେ ସଇକେ ଟିକେ ସୁଟିଂ କରିଦେମା ଟିକେ। ଆଉ ଦେଖ ଶ୍ରୋତା ବନ୍ଧୁ, ତମର ଆଡ଼େ ଧାନ ବୁନଲନ କିନି ଯେ ଟିକେ ଜଣାବ ଟିକେ। ଏଇଟା ଧାନ ବୁନା ଆମ ଆଡ଼େ ଆରମ୍ଭ ହେଇଗଲାନ। ଦେଖ, ଟ୍ରାକ୍ଟର ଜୁଟୁଛେ ଏଇଟା। ଆମର ବାବୁ। ଆଉ ଏଇଟା, ହଁ। ଅଳ୍ପ ଟିକେ ଆଜ୍ଞା। ଏଇଟା ସବୁ। ଦେଖ, ଏଇଟା ଆମର ଆଜ୍ଞା, ଏଇଟା ଧାନ ବୁନୁଛନ୍। ଦେଖ ଏଇଟା, ଏ ପଦେ କହ। ଏଇଟା ଆମର ମାଲିକ ଏଇଟା। ଏଇଟା ଧାନ ବୁନି ଆଇଛୁ ଏଇଟା। ଯେ ଆଜ୍ଞା ମାନେ କେନ୍ତା ଅଛ ବଲ? ଏଇଟା ଦେଖ, ଏଇଟା ନିଜେ ଏଇଟା ତାମାନେ, ଏଇଟା ମାଲିକ, ଏଇଟା ଧାନ ବୁନି ଆଇଛୁ। ଆର୍ ଆପଣ ମାନେ ବୁନଲେ ନ କିନି ଯେ କମେଣ୍ଟ ମାଧ୍ୟମରେ ଜଣାବେ ଶ୍ରୋତା ବନ୍ଧୁ। ଦେଖ ଏଇଟା, ଏଇଟା ଆମର ମାଲିକ, ଏଇଟା ଧାନ ବୁନୁଛନ୍। ଆଜ୍ଞା, ହାଏ କରିଦିଅ ଟିକେ। ଦେଖ ଏଇଟା, ଆମର ଆଜ୍ଞା ଏଇଟା ଧାନ ବୁନା ଚାଲିଛେ। ଆଜ୍ଞା, ଟିକେ ହାଏ କରିଦିଅ। ହଁ। ଆଉ ଆପଣ ମାନେ ବୁନୁଛନ୍ କିନି ଯେ କମେଣ୍ଟ ମାଧ୍ୟମରେ ଜଣାବେ ଟିକେ।